ଆର୍ ଗଣେଶ ହେ ତୁମର ମୂଷା ବାହନ, ମୂଷା ପିଠିରେ ବସି ଗଜାନନ, ମୂଷା ପିଠିରେ ବସି ଗଜାନନ। ଆଗୋ ସାରା ସଂସାରରେ କର ଭ୍ରମଣ, ସାରା ସଂସାରରେ କର ଭ୍ରମଣ, କିପରି ବର୍ଣ୍ଣିବି ତୁମରି ନାମ, ନାହିଁ ମୋର ଜ୍ଞାନ। ଆଗୋ ମୁହିଁ ପାପୀ ହୀନ କରୁଛି ଜଣାଣ, ଗଜାନନ, ଗଜାନନ। ବାବା ଦିଅ ବାଟ ଦର୍ଶନ ଗଜାନନ ହେ। ମାମୁଁ ଗୋ, ଶୁନଲେ କାଁ ବୋଲଛେ ଗୋ ପିଲା? ହଁ। ଆହୁରି ଅଛନ୍ ବୋଲେ ନାଇଁ ଜାନି ପାରବାର୍। ନାଇଁ ଗୋ ପିଲା। ଇଏ ମା, ମା ଅଛନ୍ ଗୋ। ଯେଟା କଲେ ଶୁନବେ। ଶୁନବେ ଗୋ। ମା ଗୋ, ଆଜି କେନ୍ତା ବାବା ନାଇଁ ଶୁନବାର୍ ବୋଲଛେ। ଆଜି ତ କାଁ ହେଇଛି ଭାଇ? ତୁଇ କେନ୍ତା ହେଲୁନ କାଁ ବୋଲଛେ? ହେଁ? ମାମୁଁ ଗୋ। ତୁଇ ଭୁଲି ଯାଇଛୁ କାଁ? ସତେ ବୋଲବେ। ମାମୁଁ ଗୋ। ଇଏ ମା। ଯେ ଡାକ୍ ଟିକେ ଦେମା ଗୋ ପିଲା। ହଏ। ମୁଇଁ ତ ଆସିଛେ ତୁମର ମନ୍ଦିର, ମୁଇଁ ତ ଆସିଛେ ତୁମର ମନ୍ଦିର, ହୋ ବାବା ସପନେଶ୍ୱର, ହୋ, ହୋ ବାବା ସପନେଶ୍ୱର। ଛାଡ଼ି ରେ। ମୁଇଁ ତ ବସିଛେ ଜାଲି ଜାଗର। ଆଚ୍ଛା ରେ। ମୁଇଁ ତ ବସିଛେ ଜାଲି ଜାଗର, ହୋ ବାବା ସପନେଶ୍ୱର, ହୋ, ହୋ ବାବା ସପନେଶ୍ୱର। ଏତେ କଲବଲ ହେସୁ। ମୁଇଁ କେନ୍ତା ଗୁଲଗୁଲା ହଉଛେ। ହେଲେ ଗଲା ମତେ କାଁ ଟିକେ ନାଇଁ କରବା ଗୋ ମାମୁଁ। ଆର୍ ପାପୀ ଗୁଟେ ବଲି ନାଇଁ କରବ ପର। ଏ ପିଲା, ସେ ତୋର ବଡ ରଇଖିଆ କେନ୍ ଆଡ଼େ ଗଲା ଗୋ? ଝୁମରା ଲାଗୁଛେ କାଁ ସୁଝେ ଗଜା ବଇସିଆ। ମାମୁଁ ଗୋ, କେନେ ଥିଲ ଗୋ ଧନ? ମାନେ ମହୁଲ ଗୁଟେ ଯାଇଥିଲେ ଭାଗି ଆଇଲେ। ମାମୁଁ ଗୋ, ପାପୀ ଗୁଟେ ବଲି ନାଇଁ କରବ ପର। ପାପୀ ଗୁଟେ ବଲି ନାଇଁ କରବ ପର, ନାଇଁ କରବ ପର, କାଏଁ ନାଇଁ କରବ ପର। ମାମୁଁ ଗୋ, ହେ ମତେ ଗାଏ ହେଲେ ଆହା କର, ହେ ମତେ ଗାଏ ହେଲେ ଆହା କର, ହୋ ବାବା ସପନେଶ୍ୱର, ହୋ ବାବା ସପନେଶ୍ୱର। ମୁଇଁ ତ ଆସିଛେ ତୁମର ମନ୍ଦିର, ମୁଇଁ ତ ଆସିଛେ ତୁମର ମନ୍ଦିର, ହୋ ବାବା ସପନେଶ୍ୱର। ଆରେ ଗଜା ବଇସା। କେନ୍ତା ହଉଛେ ବୁଢ଼ୀ କେ ଦେଖ ତ। ହବା ବୁଢ଼ୀ, ତୁଇ କାଁ ହେଲା ଏନ୍ତା ହେସୁ ବୋଲଛେ? ହଉ, ଗୋଟିଏ ଗଲା। ମାମୁଁ ଗୋ, ଇ ବୁଢ଼ୀ ମାନେ ଏନ୍ତା ଥିସନ୍ କାଁ ବୋଲଛେ। ତୁଇ ଡେଙ୍ଗା, ଯେତେବେଲେ ବୁଢ଼ା ହେବୁ ନଇଁ ନଇଁ ଚାଲବୁ, ଜାନିଛୁ? କେତେ ଲାଜ ନାଇଁ ମାମୁଁ ଗୋ। ବାବା ମନ୍ଦିର କେ ଯେ ବି ଆସିଛେ, ସେ କେବେ ହେଲେ ଖାଲି ହାତେ ନାଇଁ ଫିରସି ଗୋ ମାମୁଁ। ଏ ପିଲା। ଏ ତୁଇ ଜିନିଷ ଭୁଲି ଯାଇଛୁ ଗୋ। କାଣା ଗୋ ମାମୁଁ? ଆଣିଛୁ ଗୁଟେ ଜିନିଷ। କାଏଁ ନା? ଏ ମା, ହଲେଇ ଦେବୁ, ହଲେଇ ଦେବୁ, ଆର୍ ମୁହେଁ ଖୁଚି ଦେବୁ ବୋଲି। ତୋର ବୁଆର ମୁହେଁ ନାଇଁ ଭକ୍ତି ଗଜା ବଇସା। ବୋଇଲି ଗୋ। ମାମୁଁ ଗୋ, ଇ ମନ ଭିତରେ ଯଦି ଭକ୍ତି ଅଛେ, ହେ ଘରୁ ବସିଥିଲେ ବି ମା କେ ଡାକଲେ ଶୁନସନ୍। ମାମୁଁ ଗୋ, ଆଜି ଏ ତୁମରି ମନ୍ଦିର କେ ଆସିଛେ। ହାତେ, ହୋ ବାବା, ନାଇଁ ଫିରି ଖାଲି ହାତେ। ମୁଇଁ ପ୍ରଭୁ ତୁମର ଗାଏ ବସୁଛି ଯେ ଟିକେ ନାଇଁ ଦେଖୁଛ ମତେ, ହୋ ବାବା, ଟିକେ ନାଇଁ ଦେଖୁଛ ମତେ। ଇ ମା! ମୁଇଁ ପ୍ରଭୁ ତୁମର ଗାଏ ବସଲି ଯେ ଟିକେ ନାଇଁ ଦେଖୁଛ ମତେ, ହୋ ବାବା, ଟିକେ ନାଇଁ ଦେଖୁଛ ମତେ। ଜଟାରୁ ଝରୁଛେ ଗଙ୍ଗାର ଧାର, ଜଟାରୁ ଝରୁଛେ ଗଙ୍ଗାର ଧାର, ଗଙ୍ଗାର ଧାର, ଗଙ୍ଗାର ଧାର। ଏ ଗାଳସୁଆ, ତୋତେ ଏନ୍ତା ହିଁ ଝାଡ଼ା ଲାଗୁଛେ। 100 ଥର ହଗି ଯାଉଛେ ଗଜା ବଇସା। ମାମୁଁ ଗୋ, ହେଇନୁ ନାଇଁ ଜମାର ବିଚାର, ହେଇନୁ ନାଇଁ ଜମାର ବିଚାର, ହୋ ବାବା ସପନେଶ୍ୱର, ହୋ ବାବା ସପନେଶ୍ୱର। ବିହାରୀ, ଏ ବିହାରୀ। କମ ସେ କମ 30 ଟଙ୍କା ରଖିଦବ, କାଲକି ମଦ ଟିକେ ପିଇବ। କାଲି ଇଆଡ଼େ ଟିକେ ଆସ। 30 ଟଙ୍କା ମାଗିବ। ଏ ରବି ଭାଇ, କଥା ଇଆଡ଼େ ଆସୁନ୍, ଇଆଡ଼େ ନାଇଁ ଭାଇ। ଡାକ ଇଆଡ଼େ ଆସୁନ୍। ଇଆଡ଼େ ବି ଲୋକ ବସିଥିବେ। ଆର୍ କଥା ଦେଇଥିଲେ ମୋର୍ ଇଆଡ଼େ ଟିକେ କୁହ ମ, ଇଆଡ଼େ ବି ବସ। ଗାଡ଼ି ପଇସା ନାଇଁ ଥିଲା, ଗାଡ଼ି ଚଲେଇ ଗଲ, ଗାଡ଼ି ଚଲେଇଲା, ପେଟ୍ରୋଲ ମାରୁଥିଲା। ଏଇ, ବସ ଟିକେ। ବସ। ତାହେଲେ ପଛରେ।